ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ، ܡܪܝ ܐܝܣܚܩ ܐܦܣܩܘܦܐ ܕܢܝܢܘܐ، ܡܐܡܪܐ ܕܥܠ ܨܘܡܐ. ܨܘܡܐ ܝܠܗ ܫܪܝܬܐ ܕܚܝ̈ܐ ܕܩܕܝܫܘܬܐ ܥܡ ܐܠܗܐ، ܘܝܠܗ ܚܘܪܐ ܕܒܝܩܐ ܠܟܠܗ ܡܘܗܒ̈ܬܐ. ܨܘܡܐ ܟܐ ܐܬܐ ܩܡ ܟܠܗ ܛܒ̈ܬܐ، ܘܝܠܗ ܫܪܝܬܐ ܕܦܠܫܐ، ܘܬܓܐ ܝܢ تاج ܕܓܠܝܒܘܬܐ ܘܫܘܦܪܐ ܕܒܬܘܠܘܬܐ. ܨܘܡܐ ܝܠܗ ܒܒܐ ܕܨܠܘܬܐ، ܘܡܒܘܥܐ ܕܫܠܝܘܬܐ، ܘܡܠܦܢܐ ܕܫܬܩܐ، ܘܡܫܚܕܢܐ ܕܛܒ̈ܬܐ. ܨܘܡܐ ܒܦܘܪܫܢܐ، ܗܘ ܝܠܗ ܒܢܝܬܐ ܓܘܪܬܐ ܠܟܠܗ ܛܒ̈ܬܐ. ܨܘܡܐ ܝܠܗ ܦܘܩܕܢܐ، ܗܝ ܦܝܫܠܗ ܝܗܒܐ ܩܐ ܟܝܢܢ ܡܢ ܫܪܝܬܐ ܕܒܪܝܬܐ، ܕܐܡܝܪܗ ܡܪܝܐ ܩܐ ܐܕܡ: ܠܐ ܐܟܠܬ ܡܢ ܐܝܠܢܐ. ܨܘܡܐ ܝܠܗ ܟܟܐ ܩܡ ܥܒܕ ܠܗ ܡܪܝܐ ܐܠܗܐ ܩܐܠܢ، ܕܗܘܐ ܡܪܐ ܕܠܘܡܐ ܗܘ ܕܠܐ ܡܦܠܚ ܠܗ ܗܘ ܟܟܐ. ܨܘܡܐ ܟܐ ܡܕܟܪ ܠܟܠܗ ܦܘܩܕܢ̈ܐ ܕܪܘܚܐ، ܘܝܠܗ ܡܨܥܝܐ ܒܝܠ ܢܡܘܣܐ ܥܬܝܩܐ ܘܫܦܩܬ ܕܝܗܒܠܗ ܡܪܢ ܝܫܘܥ ܡܫܝܚܐ. ܟܦܢܐ ܝܠܗ ܗܘ ܡܗܝܪܢܐ ܓܘܪܐ ܩܐ ܬܠܡܬܐ ܕܪܓܫܐ ܕܦܓܪܐ، ܝܥܢܝ حواس، ܝܥܢܝ sense. ܟܣܐ ܡܠܝܬܐ ܝܠܗ مسرح، ܝܢ theater، ܕܐܪܒܥܐ ܬܪ̈ܥܢܐ ܩܐ ܟܠܗ ܚܙܘ̈ܐ ܫܚܬܢ̈ܐ. ܗܘ ܕܝܠܗ ܚܘܪܕܝܐ ܒܟܟܐ ܕܨܘܡܐ، ܟܐ ܡܠܐ ܡܢ ܩܝܪܬ ܐܠܗܝܬܐ ܒܟܠ ܥܕܢ. ܗܘ ܬܢܒܠ ܝܠܗ ܒܨܘܡܐ، ܗܘ ܬܢܒܠ ܝܠܗ ܒܟܠ ܚܦܝܛܘܬܐ. ܗܘ ܕܨܝܡ ܡܢ ܦܘܡܐ ܒܡܐܟܘܠܬܐ ܘܠܐ ܨܝܡ ܒܠܒܗ ܡܢ ܟܪܒܐ ܘܠܫܢܗ ܡܢ ܒܛܝܠܘܬܐ، ܨܘܡܗ ܒܛܠ ܝܠܗ. ܘܗܫܝܪ ܕܠܐ ܙܒܢܬ ܠܦܓܪܘܟ ܪܒܐ ܒܨܘܡܐ ܪܒܐ، ܕܠܐ ܥܒܕ ܓܚܟܐ ܠܣܛܢܐ ܐܝܟ ܡܪܝ ܝܘܚܢܢ ܕܕܠܝܬܐ ܒܐܡܪܐ ܝܠܗ. ܗܘ ܕܝܗܒܠܗ ܢܡܘܣܐ ܪܘܚܢܝܐ ܨܡ ܠܗ ܒܓܢܗ، ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ. ܟܡܐ ܒܘܫ ܪܒܐ ܐܚܢܢ ܨܝܡܚ ܘܡܬܚ ܠܗ ܐܗܐ ܢܡܘܣܐ ܕܩܡ ܝܗܒܠܗ ܓܘ ܠܒܢ. ܡܢ ܦܘܩܕܢܐ ܩܕܡܝܐ ܦܝܫܠܗ ܡܘܬܒܐ ܩܐ ܟܝܢܢ ܡܢ ܫܪܝܬܐ، ܕܝܗܘܐ ܕܪܩܘܒܠ ܕܛܥܡܬܐ ܕܡܐܟܘܠܬܐ. ܒܣܦܝܩܘܬܐ ܕܟܣܐ ܟܐ ܫܒܩܐ ܠܗܘܢܐ ܕܘܟܬܐ ܘܫܠܝܘܬܐ ܘܣܦܝܩܘܬܐ ܡܢ ܪܥܝܢܐ ܫܓܝܫܐ ܘܬܚܡܢܝܬ̈ܐ ܒܝܫ̈ܐ. ܫܘܪܐ ܠܘܟ ܒܨܘܡܐ ܓܘ ܚܦܝܛܘܬܘܟ ܪܘܚܢܝܬܐ، ܝܥܢܝ الجهاد الروحي، ܘܡܘܚܙܐ ܠܘܟ ܣܢܝܬܘܟ ܩܐ ܚܛܝܬܐ، ܗܘܐ ܠܘܟ ܪܒܐ ܩܘܪܒܐ ܠܓܠܝܒܘܬܐ. ܐܢ ܝܠܗ ܨܘܡܐ ܙܚܡܬ ܐܠܘܟ، ܐܚܟܝ ܗܘܝ ܗܫܝܪ ܕܠܐ ܡܠܬ ܠܗ ܟܣܘܟ. ܫܘܪܐ ܠܗ ܡܪܢ ܨܘܡܐ ܕܝܗ، ܒܬܪ ܕܦܠܝܛ ܠܗ ܘܦܝܫܠܗ ܚܙܝܐ ܠܥܠܡܐ ܓܘ ܢܗܪܐ ܕܝܘܪܕܢܢ، ܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܐܝܡܢ ܕܫܪܐ ܒܪܢܫܐ ܒܨܘܡܐ، ܟܐ ܡܚܢܐ ܗܘܢܗ ܕܗܘܐ ܥܡ ܐܠܗܐ. ܒܟܟܐ ܕܨܘܡܐ ܩܢܐ ܠܗܘܢ ܘܓܠܒ ܠܗܘܢ ܟܠܗ ܩܕܝܫ̈ܐ ܘܙܕܝܢ̈ܐ ܒܟܠܝܠܐ ܕܓܠܝܒܘܬܐ ܥܠ ܟܠܗ ܕܫܡܢ̈ܐ. ܩܡܘ ܐܝܬܢ ܟܟܐ ܒܘܫ ܚܝܠܢܐ، ܕܗܘ ܕܐܢܫܐ ܡܟܦܢ ܓܢܗ ܒܘܬ ܚܛܪ ܕܢܡܘܣܐ ܕܡܫܝܚܐ ܘܡܫܝܚܐ ܒܓܢܗ. ܗܘ ܕܝܗܒܠܗ ܩܐܠܢ ܠܒܐ ܚܝܠܢܐ ܓܘ ܦܠܫܐ ܕܪܩܘܒܠ ܕܪ̈ܘܚܬܐ ܒܝܫ̈ܐ. ܐܗܐ ܝܠܗ ܟܟܐ ܕܨܘܡܐ ܕܡܪܝܐ ܐܠܗܐ ܩܡ ܟܟܒܢܢ ܒܝܗ. ܡܢܝ ܡܨܐ ܕܡܣܠܐ ܐܠܗ؟ ܐܝܓܗ ܕܟܐ ܡܡܟܟ ܦܓܪܐ ܒܨܘܡܐ ܘܟܐ ܡܐܬ ܡܢ ܫܗܘܬܝܬ̈ܐ، ܟܐ ܚܝܠܢܐ ܓܢܐ ܪܘܚܢܐܝܬ ܓܘ ܨܠܘܬܐ. ܟܠ ܚܦܝܛܘܬܐ ܕܪܩܘܒܠ ܕܚܛܝܬܐ ܘܫܗܘܬܝܬ̈ܐ ܓܪܓ ܫܪܝܐ ܒܨܘܡܐ. ܡܠܝܬܐ ܕܟܣܐ ܘܫܗܘܬܝܬ̈ܐ ܝܠܗ ܫܪܝܬܐ ܕܒܝܫܘܬܐ. ܐܝܢܐ ܨܘܡܐ ܘܫܗܪܝܬ̈ܐ ܐܢܝ ܝܢܐ ܐܘܪܚܐ ܕܐܠܗܐ ܩܕܝܫܬܐ. ܠܝܬ ܟܟܐ ܒܘܫ ܚܝܠܢܐ ܡܢ ܨܘܡܐ، ܝܗܒܠ ܘܡܚܝܠܢ ܠܠܒܐ ܓܘ ܟܠ ܦܠܫܐ ܕܪܩܘܒܠ ܕܪ̈ܘܚܬܐ ܒܝܫ̈ܐ ܘܪ̈ܥܝܢܐ ܒܝܫ̈ܐ. ܠܐ ܡܨܐ ܒܪܢܫܐ ܨܐܡ ܒܦܘܪܫܢܐ، ܝܥܢܝ بتمييز، ܘܐܘܢ ܗܠܐ ܪܓܐ ܕܫܗܘܬܝܬ̈ܐ ܒܝܫ̈ܐ ܝܠܗ ܗܪ ܒܕܗܝ ܥܕܢܐ. ܡܢܝ ܕܛܥܝܬ ܠܗ ܒܨܘܡܐ ܒܬ ܦܠܛܐ ܡܢ ܐܪܥܐ ܒܘܠܐ ܕܕܟܝܘܬܐ، ܝܥܢܝ سنبلة أو سنابل ܕܕܟܝܘܬܐ، العفة. ܘܡܢܝ ܕܣܒܥ ܠܗ ܡܢ ܫܪܝܚܘܬܐ، ܡܠܝ ܠܗ ܟܠ ܟܦܠܘܬܐ. ܡܢ ܟܣܐ ܕܟܦܝܢܐ ܡܘܡܟܟܐ، ܠܐ ܐܣܩܝ ܪ̈ܥܝܢܐ ܚܪ̈ܝܒܐ ܗܝܟ. ܡܢ ܕܚܦܛ ܥܠ ܨܘܡܐ، ܦܐܫ ܪܥܝܢܐ ܠܐ ܫܓܝܫܐ، ܘܗܕܪ ܕܐܡ ܩܐ ܦܠܫܐ ܕܪܩܘܒܠ ܕܫܗܘܬܝܬ̈ܐ ܘܗܘܐ، ܐܢܝ ܕܝܢܐ ܙܚܡܬ ܛܪܬܝܗܝ. ܐܝܓܗ ܕܦܐܫ ܡܘܬܒܐ ܚܬܡܐ ܕܨܘܡܐ ܥܠ ܦܘܡܐ ܕܒܪܢܫܐ، ܟܐ ܫܪܐ ܪܥܝܢܐ ܡܗܓܘܝܐ ܘܒܙܕܘܥܬܐ، ܘܠܒܐ ܦܐܫ ܡܚܝܐ ܒܨܠܘܬܐ. ܓܘ ܟܣܐ ܡܠܝܬܐ ܡܫܗܘܬܝܬ̈ܐ ܘܐܟܠܬܐ، ܠܝܬܢ ܕܘܟܬܐ ܠܝܕܥܬܐ ܕܪ̈ܙܐ ܕܐܠܗܐ.